อารมณ์ไม่มีละบ้าซูเอวิดีโอเลี้ยงในวิวเปลี่ยนเจ้าสุไลไปเนาะดิที่ขามาเราซูกาผสมยูที่เส้นเฉลี่ยสามมาพี่ป่าเลยเอชยังอู้ซงซูดูกาผสมลิ้นไก่ปลาเมย์บ่เนาะผสมไก่เมย์ผสมไก่น่าเนเนลี่ก็เสียชีวิตเลยอะคุลุมิวบ่เนาะข้าวลี่ก็เอชยังควายเมย์ปีเนาะซูโร่โจ้กงมาชีเลยอะลุมิวอะคุมาลี่ดิโอควายเมย์บ่เนาะลักลี่เนี่ยเป้ลุลุยาไปเนาะว่าลุได้เฉยมาเราติชาลี่ยูไซบุลุไปเลยขั้นตอนลักกูซูดัดเด้บ่เนาะโอเคเอากาเบียดิอม่าดิอกงลงคว้าไล่เมบ่เนาะดามาซ่าได้คามาใส่อนาชะมาผิดมาบาก้องกะพยาบายลีโอแลกะจีลีเนญ่ทุบไล่เมบ่เนาะดาโซโลชิยม่าได้บายนี่ลงมาไม่ชิวดาใบเมอีลีดิผ่องเมบ่เนาะซูโรตั้วจาทุรันลีเนอปอจ้อกงว่าอีจ้อลีโอแลผ่องเมโอเคพี่เอาไบค์กะบ่เนาะไบค์กะอเมจ้องลีโอแลบ่เนาะผ่องทุบลูยาบาได้ซูก็รอ2คูลงผ่องทุบเด้บ่เนาะไอ้เฉิงย่าลุชินเนาะย่าตะโลลุเด้ไอ้เฉิงไม่ย่าเห็นเนาะดีโลမျိုးหาลีบ่เนาะไบค์กะหาลีรอไม่ทุบเว้นเนจ้อกงแม่ทุบพี่เอาชัดแต่อาคาแลရှိပါတယ်โอเคだซูลุชินซูโร2คูลงทุบพี่ตวาบีโซยิงปะซงก็ตั่นตวาบีโซรอเงยุตี้ลีโกซูโรแท่แช่ผู้อะตั่วเปลี่ยนเมบ่เนาะปะซงเงยุตี้เซ้งแจ่ลีโซเงยุตี้ลีโอแลแม่ๆลีซูโรลีมาဖြစ်ပါတယ်ဒီလိုမျိုးလိလဲရရတယ်ပြီးလို့ရှင်ပဲတောင်လိုမျိုးပေါ့เนาะအဆောင်လေးတွေလိလဲရပါတယ်ကိုယ်စင်မီဒီလိုလိလို့ရရေပေါ့เนาะဆိုတော့ဒါကတော့ပါတဲ့ဟာတွေပါစစ်တုံအဖြူနီးငုတ်ဒီစိမ့်စစ်တုံမိတ်ပစုံပေါ့เนาะဆိုတော့အရင်ဦးဆုံးသူတို့ကစစ်တုံနီးလေးစီတက်မယ်ဒါလေးကိုခဏတော့ပေါ့เนาะအပေါ်ကြောလေးတွေတင်းလာပြီးတော့အကြောင်းလေးနည်းနည်းလေးပြောင်းသွားမယ်သူပြောင်းသွားတဲ့အချိန်ရောက်မှစစ်တုံအဖြူလေးဆိုထည့်မယ်โอเคだそうしてんのちょっとアピュレシーたんめ。ゲディなくをねねりたまあんずる盛りないめ。ゲピーのငယုတ်ディセイン礼てびよあやんしたんめ。ငယုတ်ディセインをばぶろしいやんたったれそう。もんのもんねぼの。だべめれငယုတ်ディセインをてっあんぼの。いやんどんしゃないるしん。バイナーはいバイアウナーはいたったぜえぼの。လုံးဝအခက်မတင်မှာဒါဖြစ်တတ်တာပေါ့အများသောအားဖြင့်ဘိုင်းအောင်ပိုင်းနာလုံးဝမဖြစ်ဘူးပေါ့နော်ဆိုတော့ပစုံစိမ့်လေးကိုလည်းမျိုးစီးတက်ပြီးကြည့်အောင်လုပ်လိုက်တယ်ပြီးရင်တော့ငံပြာကြီးငါးငံပြာကြီးလေးနည်းနည်းလေးထည့်လိုက်တယ်ပြီးရင်စားတကြပေါ့နော်ပြီးလို့ရှိရင်မြေကြီးမုံလေးလည်းဇူရထည့်ပါသေးရဲ့ရှင်ကဲဒါလေးကိုဇူတို့အရင်ဆုံးတမအောင်หมวยไล่มั้ยบ่เนาะอนันต์อ่ะแลหมวยได้พี่รู้สึกเหงื่อพี่อนันต์อ่ะแลหม่อมาเลยเนาะโอเคดิโลမျိုးบ่เนาะตมะอ๋อหมวยพี่ๆโซยเนาะซูโดกะนาวซงบอยอินดีเนี่ยปะซอนเล่แท้บ่าดอมเมดาลิโอซูโดอะยังอู้ซงตมะอ๋อหมวยมั้ยบ่เนาะโอเคပဇွန်လေးကိုထည့်မယ်ထည့်ပြီးလို့ရှိရင်ပဇွန်ကလည်းအရန်ကြီးပေါ့เนาะထားကြမလို့ပေါ့เนาะပဇွန်လေးကလည်းကွေးလို့ရှိရင်ကျက်တယ်တဲ့ဆိုတော့ပဇွန်လေးကလည်းအပူပေးလိုက်အောင်နဲ့တန့်ကျက်တယ်ပေါ့เนาะဒီတော့အဲ့ဒါကိုဒါလေးကိုလည်းထည့်ပြီးတော့တမအောင်မွေးပါမယ်ဒီဟင်းနေရာလေးကပေါ့เนาะအချိန်လည်းအများကြီးလေးစရာမလိုဘူးစားလို့လည်းဒီနည်းမိန်သေးရဲ့ပေါ့เนาะပြီးတော့ပဇွန်ကန်ရတော့နည်းနည်းလေးလက်ဝင်တယ်ရှက်ရပြုတ်ရတော့လောကလက်မုံပြီးတော့ဆိုမကြီးသေးနေလေးလည်းထည့်အောင်မယ်ပေါ့เนาะအဆက်ကလေးကိုနိုင်တော့အောင်ပေါ့နော်အရှင်ကဒီလိုမျိုးမကြီးသေးအနှစ်ကလေးကိုလည်းဇူကထည့်လိုက်နေဇူကမကြီးသေးမိကအပျော်လေးဆိုတော့ရေနဲ့မပျော်တော့ပဲလေဒါနဲ့ထည့်လိုက်တယ်နော်အပျော်လေးဆိုတော့သူကသူတကယ်ပျော်ဝင်သွားတာပေါ့နော်โอเคအဲ့လိုမျိုးလေးပေါ့နော်မွေးကြည့်ပြီဆိုလို့ရှိရင်အရာသားလေးပေါ့နော်ပဇွန်နဲ့ကိုပို့ပြီးတော့စိတ်ဝင်သားအောင်ရေလေးပေါ့နော်သမင်းသားဆုံးတဇွန်သားလောက်လေးပဲနော်ထည့်ပြီးတော့သူတို့ကနည်းနည်းလေးနှက်လိုက်တဲ့ဘောပေါ့ဒီရေလေးခန့်သွားရင်တော့သူတို့ရှာလို့ရပါပြီရှင်โอเคသူတို့ဒီရေလေးခန့်သွားပြီဆိုလို့ရှင်โอเคရေလေးခန့်သွားပြီပေါ့နော်ဆိုသူကတော့တအုပ်လေးလည်းနည်းနည်းလေးထည့်မယ်ပို့ပြီးတော့စားလို့ကောင်းသွားအောင်ပေါ့နော်ငယုတ်သီးလေးလည်းများများလေးထည့်ထားတော့လေအဆက်ကလေးကိုလည်းနည်းနည်းနိုင်သွားအောင်ဆိုပြီးတော့မြို့ဒီလိုကြက်ဥလေးလည်းလုံးဝကြက်ခံလေးမှာဖြောထည့်လိုက်မယ်ဒါဆိုရင်ထမင်းစီစံလေးထဲမှာဒီလိုမျိုးဟင်းဒီဟင်းလေးကိုမြုပ်ပြီးတော့ပဲဆက်စားနောက်မှမဟုတ်ချားဟင်းလေးတွေနေပဲပေါ့နော်အရန်ဟင်းအဖြစ်နဲ့တွဲဖက်ပြီးတော့ပဲဆက်စားတကယ်ပဲစားလို့ကောင်းပါလေပြီးရင်တော့ဇူကတက်တွန်မြေကူးလေးကိုတော့နောက်ဆုံးပိတ်ဒီဒေဦးထဲကနေပြီးတော့ပေါ့နော်ဟင်းကော်ပြီးမှပဲအပေါ်ကနေဖြူလိုက်ပါမယ်နော်အစိမ်းလေးစားခြင်းလို့ပါโอเค
คถ้าสมมุติเนาะชะลุยาบีซูหิ้งก่อไล่ดอมเลยเนาะโอเคยาบบีถ้าสมมุติเนาะโลว่าโหหิ้งก้องอีไม่หุบไปแม้กระเรงก้องสิแม้หิ้งลิตะคว่ผิดโลอารมณ์แม้ละเช็ดซาจีบ่เปล่าจิมมาเดตะตา